ໂພດບໍ່ວະ ລືມລະ. ມາເບິ່ງລີງເນາະ. ເຮົາຊິຂຶ້ນໄປຂ້າງບົນ ໄປເບິ່ງກັນເລີຍ ໄປໃສຕໍ່. ເຮົາກໍຊິຍ່າງຂຶ້ນພູເນາະ ຍ່າງຂຶ້ນພູ ຕ້ອງຖືໄມ້ນຳ ຖືໄມ້ ລີງມັນຊິໄລ່. ໃສຜູ້ນຳພາເຮົາວະ? ນີ້ຄືທາງຂຶ້ນນະ ທາງຂຶ້ນພູ. ໄປ ຂຶ້ນໄປເບິ່ງຖ້ຳຢູ່ເທິງ. ສູງຈັກແມັດວະ ຄັນສູງນີ້ວະ? ເວລາປິດ ເວລາເປີດເນາະ. ນີ້ເຮົາກໍຊິຂຶ້ນໄປເທິງເລີຍ ໄປ ຂຶ້ນ. ເອົາ ຊິຈັກຂັ້ນວະ? ມັນຊິເມື່ອຍຊະບໍ່ ກ່ຽວເຂົ້າຂຶ້ນຍ່າງອັນນີ້. ໂອ້ຍ ອັນນີ້ຂຶ້ນກໍຕ້ອງໄປເດີ. ອ້າໂທ້ ເມື່ອຍແລ້ວບໍ່ເສຍ? ເມື່ອຍແລ້ວຕິ? ສຽງດັງໄດ້ຢູ່ບໍ່ວະ? ເມື່ອຍແລ້ວ ຢາກຢູ່ເມື່ອຍແລ້ວ. ນີ້ແຫຼະຜູ້ນຳທາງເຮົາມາ ຂີ້ໄກ່. ຍາຍຂຶ້ນໄມ່ໄດ້ຫຼອກ. ໄດ້ ຄ່ອຍຂຶ້ນມາ. ເອົາ ສູງນະ ຂຶ້ນມາເລື້ອຍ ໆ ຄ່ອຍລອຍທັນເລີຍເວີຍ. ສູງນະພີ່ນ້ອງ. ເລີ່ມຫອບແລ້ວພີ່ນ້ອງເອີຍ. ຈັງຫວັດຫຍັງກໍວະ ຢູ່ລົບບຸລີເນາະ ແມ່ນບໍ່? ລົບບຸລີ ອຳເພີຫຍັງ? ອຳເພີໄຊບາດານ. ໄຊບາດານ. ໂອ້ຍ ຢ່າເບິ່ງຖາມຕອບແລ້ວ ມັນເປັນຊັ້ນ. ທີ່ຢູ່ໃນໝູ່ບ້ານຫຍັງວະ? ໝູ່ບ້ານຫຍັງເຮົາຢູ່ນີ້? ຮະ? ໄຫວບໍ່? ໄຫວບໍ່? ໄຫວ ໄຫວ ຂຶ້ນຕໍ່ໄປ. ພັກກ່ອນ. ຢ່າສະປີດ ບອກແລ້ວຢ່າສະປີດ. ບໍ່ໄຫວກໍຕ້ອງຂຶ້ນພີ່ນ້ອງ. ຂຶ້ນມາເຄິ່ງທາງແລ້ວ. ໂອ້ ບໍ່ມີລີງແລ້ວ. ເຖິງແລ້ວ ຮອດແລ້ວນີ້ ຮອດແລ້ວພີ່ນ້ອງ. ໂອ້ຍ ຂາລອຍບໍ່ເສຍ. ໂອ້ ຂຶ້ນບໍ່ໄດ້ຈັກນາທີວະ. ໄປ ຂຶ້ນຮອດຈັ່ງວ່າກັນອີກເທື່ອໜຶ່ງ. ເມື່ອຍແລ້ວພີ່ນ້ອງເອີຍ ຫອບເລີຍ. ຜູ້ມາກໍເມື່ອຍເລີຍ. ນີ້ເຮົາຂຶ້ນມາອີກຈຸດໜຶ່ງນະ ຖືວ່າສູງພໍສົມຄວນເນາະ. ເມື່ອຍໆ ເອົາ ໃຫ້ເສຍຄ່າຫຼັກລະ. ມີຖ້ຳບໍ່ນີ້? ມີຖ້ຳເດ້ເສຍ. ຖືວ່າຈຸດນີ້ກໍສູງພໍສົມຄວນແຫຼະ ເປັນຈຸດຊົມວິວແນວ. ຢາກໄປຊວນໄປເຂົາວົງພະຈັນເດີ. ຮະ? ເຂົາວົງພະຈັນ. ມາເລີຍຄັບ. 3,000 ກວ່າຂັ້ນ. ໄຫວ. ນ້ອງເຖິງເປ້ຍເລີຍວະ. ຮອດແລ້ວ ຮອດແລ້ວ. ໄປລີບັດນີ້ ໄປລີບັດນີ້. ອ້າ ຈົນຫອບເລີຍ. ໄປທີ່ໜ້າກໍມາໄດ້ນະ ລົບບຸລີ ທີ່ຈັງຫວັດລົບບຸລີ. ໂອ້ ເມື່ອຍເລີຍພີ່ນ້ອງ. ໂອ້ ຫອບເລີຍພີ່ນ້ອງເອີຍ. ນີ້ ດຽວເຮົາແນມໃກ້ໆ ຕົວນີ້ແຫຼະ. ເອົ້າ ຂຶ້ນຕໍ່ບໍ່ວະ? ຫຶ? ຮະ? ໄດ້ຣີວິວ ໄດ້ຣີວິວເລີຍພີ່ນ້ອງ. ເຫັນສຸດນະ ຫອບເລີຍ. ນີ້ ເຮົາກໍຊິເຂົ້າຖ້ຳເນາະ ເຂົ້າໄປເລີຍ. ເອົາ ໄດ້ອອກທາງໃດ? ອອກທາງເດີມນີ້ແຫຼະ. ເອົາແວບເລີຍ. ແໝ່ ເຂົ້າມາໄດ້ນີ້ ຢ້ານໂຕດລົງກັນຄັບ. ພະອາຈານເພິ່ນກໍຊິເຂົ້າມານຳບໍ່? ນີ້ ຂໍອະນຸຍາດນະຄັບ. ໂອ້ ໂລ່ງເລີຍ ນຶກວ່າມັນຊິຫ້ອມ ແທ້ໆກໍໂລ່ງ ເປັນຫ້ອງໂຖງເລີຍເນາະ. ນີ້ ເຂົາເຈົ້າຈະໃຫ້ເຮົາຖອດເກີບອອກ ເວົ້າດັງໄດ້ຫຼືບໍ່? ໂອ້ ຂຶ້ນມາຕັ້ງໄກ ຂຶ້ນມາເພື່ອຈຸດນີ້ເນາະ. ບໍ່ດັງບໍ່ໄດ້ພີ່ນ້ອງ ຊິມີພະຢູ່. ໂອ້ ສວຍງາມ ສວຍງາມ. ນັ່ງລົງ. ຕອນນີ້ເຮົາກໍຊິກາບໄຫວ້ກ່ອນເນາະ ເຮົາກໍຊິເດີນທາງອອກນະ ບັດນີ້ ອອກໝ່ອງເກົ່າເລີຍ. ມາ ກະຊິເປັນປະມານນີ້. ຮະ ເຮົາກໍຊິຍ່າງຂຶ້ນຄືເກົ່າ ຍ່າງຂຶ້ນທາງເກົ່າເລີຍ. ຕ້ອງຢ່າປິດປະຕູດ້ວຍນະ ຂ້າງຫຼັງອະ ດຽວລິງມັນເຂົ້າ. ເອົາໄວ້ທຳນະ. ຢູ່ໃນຮ້ອນນະ. ນີ້ໄງ ມັນໄມ່ຢາກລົງກັນເລີຍ ໝານະ. ຍ່າງກັບເລີຍບາດນີ້ ຍ່າງລົງທາງເກົ່າ. ຕອນນີ້ເຮົາກໍລົງມາຮອດແລ້ວ. ຂານີ້ແຂງແຮງເລີຍ ຂານີ້. ພອນ ນ້ອຍ ພາຍພອນຂຶ້ນໄປ ໄວ້ເຂົ້າຖ້ຳ. ເມື່ອຍບໍ່ເສຍ? ນີ້ມັນລາກແຄ່ຕົງນີ້ນະ ໄອ້ນັ້ນຂຶ້ນໄປນີ້ເລີຍ. ໄມ່ໄຫວ. ເອີຍ ແຂງ ຕຶງບໍ່ ແຂງນີ້. ເຮົາຊິມາຖາມຍາຍນະ ເມື່ອຍບໍ່? ໄອ້ນີ້ກັບນີ້ເວີຍ ຕົວດຽວເຂົາບໍ່ຈັນ 3,000 2,000. ອັນນີ້ນ້ຳໜ້ອຍກວ່ານີ້ ຂຶ້ນໄປຕົງສາລາອີກ ຂາສັ່ນ. ຍາຍບໍ່ໄດ້ຂຶ້ນນຳຊ້ຳນະ. ເອີຍ ໂຫ ຮະ ມາກຸງເທບມາເບິ່ງຕົວເອງນະ. ຂຶ້ນບໍ່ໄດ້ ຍາຍຂຶ້ນບໍ່ໄດ້ເນາະ ຍາຍຂຶ້ນບໍ່ໄດ້ແຫຼະ ສຸຂະພາບບໍ່ແຂງແຮງ ຄືໄວລຸ້ນ ຂຶ້ນໄປກໍຫອບ. ໂອ້ ຂາຍັງສັ່ນຢູ່ວະ. ຮະ ທີ່ເດີມ ໄປ ໄປກໍໄປ. ເປັນຖ້ຳເລີຍ ນີ້ ເຮົາຂຶ້ນໄປບົນນີ້ແລ້ວ ໄດ້ນີ້ ຖ້ຳໃນຂ້າງໃນ ນີ້ບ່ອນສ່ອງ ບ່ອນຫໍນະ. ເອີ ພາຢູ່ໃນຖ້ຳ ເປັນຫີນໄປ ບ່ອນສາລາ. ເຮົາກໍຖືວ່າບຸນຮອດຈອດເຖິງເນາະ. ປີກາຍງົງບຸນຮອດຈອດເຖິງວະ. ເຂົາບົນເນີ ເພິ່ນຢູ່ນີ້ວະ 3,900 ເທົ່າໄຫຼ່ວະ? ເອະ ມັນສັກລາຍບໍ່ວະ ຢູ່ໃນໜ້າມັນວະ ມີໂຕ S ໃນໜ້າມັນ ເອົາເບິ່ງພີ້ນະ ນີ້ ມັນສັກລາຍນີ້ ນີ້ ມັນມີລາຍນີ້. ໂອ້ ລິງນັກເລງມີລາຍນີ້ ເອີຍ ເອີຍ ເອີຍ. ເອົາມາເກືອມາ ລອຍຄາເອົາ ຍັງຈະລອຍຄາເສຍ. ໄປຢືນໃຕ້ມັນ ເອົາໄປປີນໄປຕົ້ນໄມ້ ຮຽບຮ້ອຍເລີຍ ກິນໄມ່ໄດ້ ຕ້ອງຝັງໃຫ້ເລີຍ. ເອົາເງິນໄປແລກເອົາ ໄປເຜົາ. ເອົ້າ ຮ້ອງໄດ້ວະ. ໂອ້ຍ ຢາກເຂົ້າກ້ອງນີ້ຫວ່າ ໄອ້ໜຸ່ມ. ນີ້ ຕົວເລັກນີ້. ລົງບໍ່ຮອດເລີຍນະ. ເມື່ອຍ ເມື່ອຍຫຼືມ່ວນ? ທັງເມື່ອຍທັງມ່ວນ. ທັງເມື່ອຍທັງມ່ວນ. ມັນຢູ່ໃກ້ ມັນຂຶ້ນທັງທີ່ເລີຍ. ຂຶ້ນໄປນີ້ກໍສູງພໍສົມຄວນເດ້. ຂາຈະສັ່ນຢູ່ນີ້ຮະ ຂາຍັງສັ່ນຢູ່. ບໍ່ແມ່ນວ່າຢ້ານເດ້ ລອຍຂາ. ວັດລະຄັງບໍ່ຊື່ນີ້. ນີ້ວິວນີ້ ໂອ້ ກ້ອງໜ້ານິ່ງຢູ່. ເຮົາກໍຊິໄດ້ປິດຄລິບພຽງສ່ຳນີ້ເນາະ ກໍຊິເດີນທາງກັບໄປອີກວັດໜຶ່ງ. ຖືວ່າໂຕນີ້ເປັນ EP 1 ເນາະ ເຈີກັນ EP 2 ວັດຍັງບໍ່ຮູ້ ເຂົາຊິພາໄປ. ເອົ້າ ບາຍບາຍ ສະບາຍດີ.